ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ. ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܕܝܘܡ ܕܐܗܐ ܬܦܩܚ ܒܐܡܪܚ ܡܗܡܙܡܚ ܒܘܬ ܡܫܘܚܬܐ ܕܪܫܡܐ. طبعا، ܐܘ ܡܨܚ ܐܡܪܚ ܣܛܘܟܣܐ ܕܡܦܐ، ܐܚܢܝ ܐܡܪܢ ܡܦܐ، ܣܛܘܟܣܐ ܕܝܗ ܝܢܐ ܚܘܪ، ܣܛܘܟܣܐ ܕܡܦܐ. ܡܦܐ ܐܡܪܢ ܝܠܗ ܫܒܝܠܐ ܕܡܘܠܦܬܐ ܡܬܚܙܝܢܬܐ. أكيد، ܡܦܐ ܝܠܗ ܫܒܝܠܐ ܕܡܘܠܦܬܐ ܡܬܚܙܝܢܬܐ ܒܐܘܪܚܐ ܕܝܕܥܐ ܘܪܡܙܐ، ܚܛܘܛܐ ܕܐܝܬܓܐ ܘܡܦܐ، ܡܨܚ ܡܛܚ، ܝܥܢܝ ܡܨܚ ܬܪܓܡܬܐ ܘܦܫܩܬܐ ܘܫܪܝܬܐ ܕܩܐ ܕܐܢܝ ܡܢܕܝܢ̈ܐ ܕܐܝܬܢ ܥܠ ܡܦܐ. ܐܝܟ ܠܐܟܐ بالنسبة ܠܡܦܐ ܐܝܬܠܢ ܣܛܘܟܣܐ ܕܝܗ، ܝܢܐ طبعا ܣܛܘܟܣܐ ܕܝܗ ܝܢܐ ܐܪܒܥܐ، ܝܢܐ ܐܪܒܥܐ ܣܛܘܟܣ̈ܐ، ܣܛܘܟܣܐ ܕܡܦܐ. ܐܪܒܥܐ ܣܛܘܟܣ̈ܐ ܕܡܦܐ. ܚܕ، ܐܝܬܠܢ بالنسبة ܣܛܘܟܣܐ ܕܡܦܐ ܐܝܬܠܢ ܡܚܘܝܢܐ. ܡܚܘܝܢܐ، ܐܡܪܚ ܠܗ عنوان، title، ܡܚܘܝܢܐ. ܬܪܝ، ܐܡܪܚ ܡܫܘܚܬܐ ܕܪܫܡܐ. ܬܠܬܐ، ܐܝܬܠܢ ܨܘܒܐ، اتجاهات، ܨܘܒܐ. ܐܪܒܥܐ، ܐܝܬܠܢ ܩܕܝܠܐ ܕܡܦܐ. زين. بالنسبة ܠܡܚܘܝܢܐ، ܘܠܐ ܥܠ ܟܠ ܡܦܐ ܗܘܝܬ ܠܗ ܡܚܘܝܢܐ ܦܪܝܫܐ ܒܓܢܗ ܕܝܗ. ܝܥܢܝ ܡܨܚ ܐܡܪܚ ܡܚܘܝܢܐ ܕܝܠܢܝܐ ܒܝܗ ܕܝܢ. ܐܝܟ ܠܐܟܐ ܛܘܦܣܐ، ܚܙܚ ܐܝܘܐ ܐܝܐ خريطة ܕܝܠܗ ܩܕܡܢ، ܐܡܪܚ ܠܗ ܝܠܗ عنوان ܕܝܗ، ܝܠܗ ܡܦܐ ܕܬܒܝܠ ܓܘܢܐܝܬ، ܝܥܢܝ خريطة العالم الشاملة، ܦܪܝܫܐܝܬ سياسية، ܝܥܢܝ ܡܚܙܘܝܐ ܠܘܟ ܝܠܗ ܕܘܠܬܐ ܘܟܠ دولة ܫܡܐ ܕܝܗ ܘܡܨܚ ܐܡܪܚ ܘܓܘܢܐ ܕܝܠܗ ܫܩܠܬܐ ܝܠܗ. ܩܐ ܛܘܦܣܐ، ܐܢ ܗܘܝܬ ܠܗ ܚܕ ܡܦܐ ܐܚܪܬܐ مثلا ܐܡܪܚ ܡܦܐ ܕܝܘܪܘܦ، ܕܥܝܬܐ ܟܝܢܝܐ ܦܠܚܬܐ، ܐܝ ܡܦܐ ܕܝܘܪܘܦ ܡܝܬܚ ܠܗ، ܝܗܒܚ ܚܕ ܡܚܘܝܢܐ يفضل ܒܨܦܝܝ ܝܠܗ ܚܘܝܢܐ ܦܐܫ ܐܟܐ ܟܬܝܒܐ، ܚܕ ܚܛܐ ܢܗܝܪܐ ܘܓܠܝܐ ܗܘܐ، ܡܨܚ ܩܕ ܝܕܥܬ ܐܝ ܡܘܕ خريطة. ܝܢ ܐܡܪܚ ܩܐ ܛܘܦܣܐ، ܡܦܐ، ܐܡܪܚ ܡܦܐ ܕܝܘܪܘܦ سياسية، مثلا خريطة العالم السياسية، ܡܚܙܚ ܫܡܢ̈ܐ ܕܓܘܗ ܕܝܗ، ܝܢ ܡܦܐ ܕܐܡܪܝܟܐ ܓܪܒܝܬܐ ܕܥܬܪܐ ܚܝܘܝܐ، ܡܝܬ ܠܐܟܐ خريطة ܐܡܪܝܟܐ ܓܪܒܝܬܐ، كندا وأمريكا وألاسكا وجزيرة جرينلاند، ܡܚܙܚ ܓܘܗ ܕܝܗ، ܡܨܚ ܐܡܪܚ ܥܬܪܐ ܚܝܘܝܐ. ܟܠ، ܦܚܠܬܐ، ܟܠ ܡܦܐ ܓܪܓ ܗܘܝܬ ܠܗ ܡܨܚ ܐܡܪܚ، ܝܥܢܝ ܐܡܪܚ ܡܚܘܝܢܐ، ܝܥܢܝ عنوان ܦܪܝܫܐ ܒܝܗ ܕܝܗ، ويفضل ܐܘܐ عنوان ܦܐܫ ܟܬܝܒܐ ܐܟܐ ܥܠܠ، طلاب، ܝܠܘܦ̈ܐ، ܒܣܡܐ ܠܘܟܘܢ، ܦܐܫ ܟܬܝܒܐ ܠܐܟܐ ܥܠܠ، ܩܕ ܡܨܬ ܡܫܟܚܬ ܠܗ، ܝܥܢܝ ܐܡܪܚ ܐܝܐ ܡܦܐ ܐܘ عنوان ܕܝܗ ܡܘܕܝ ܝܠܗ، ܟܢ مثلا ܐܡܪܬ خريطة مثلا آسيا، ܦܠܚܬܐ ܕܫܟܝܢܐ ܓܘ آسيا، ܩܐ ܛܘܦܣܐ ܡܝܬ خريطة آسيا ܒܓܢܗ ܕܝܗ، ܦܠܚܬܐ ܕܫܟܝܢܐ ܓܘܗ ܕܝܗ. ܝܢ ܐܡܪܬ مثلا ܝܒܫܬܐ ܕܐܦܪܝܩܝܐ، ܥܬܪܐ ܚܝܘܝܐ ܓܘ ܐܦܪܝܩܝܐ، وهكذا. ܝܥܢܝ ܟܠ ܡܦܐ ܐܝܬܠܗ ܚܕ، ܡܨܚ ܐܡܪܚ ܚܕ عنوان ܦܪܝܫܐ ܒܝܗ ܕܝܗ، خاص ܒܝܗ ܕܝܗ. ܝܥܢܝ ܐܝ ܒܨܦܝܝ ܝܠܗ إنه عنوان ܦܐܫ ܟܬܝܒܐ ܒܕܐܘܐ ܦܨܠܐ، ܐܟܐ ܒܕܐܘܐ ܦܨܠܐ ܨܦܝܝ. ܒܐܬܚ ܕܬܪܝ، ܐܡܪܚ ܡܫܘܚܬܐ ܕܪܫܡܐ. ܡܫܘܚܬܐ ܕܪܫܡܐ ܝܠܗ مقياس الخريطة، مقياس خريطة. ܓܪܓ ܐܚܢܢ خريطة، ܐܢ ܒܥܝܬ ܐܬܝ ܗܘܝܬ ܠܗ ܓܘܪܬܐ خريطة، ܙܥܘܪܬܐ، ܓܪܓ ܗܘܝܬ ܠܘܟ مقياس، مقاييس ܩܐ، ܐܡܪܚ ܩܐ ܪܫܡܬܐ ܕܐܗܐ ܡܦܐ. زين، ܕܐܟܝ ܗܘܐ ܐܘܐ مقياس ܩܐ ܪܫܡܬܐ ܕܡܦܐ؟ ܐܝܬܠܢ ܬܠܬܐ ܐܕܫ̈ܐ ܡܨܚ ܐܡܪܚ ܐܠܗ ܕܝܗ. ܒܣ ܐܚܢܢ ܩܡ ܐܬܚ ܐܠ ܕܒܥܝܚ ܝܕܥܚ ܡܫܘܚܬܐ ܕܪܫܡܐ ܡܘܕܝ. ܟܬܒܬ ܠܗ طلاب، مسجل تعريف ܟܣܠܘܟ. ܡܫܘܚܬܐ ܕܪܫܡܐ ܝܠܗ ما بين ܒܘܥܕܐ، ܐܘ ܡܨܚ ܐܡܪܚ ܡܫܘܚܬܐ ܕܪܫܡܐ ܝܠܗ ܐܣܘܪܐ ܒܝܢ ܬܪܝ ܒܘܥܕ̈ܐ. ܚܕ ܡܢܗ ܝܠܗ ܥܠ ܡܦܐ ܘܚܕ ܡܢܗ ܝܠܗ ܥܠ ܐܪܥܐ. ܚܕܐ ܓܗܐ ܐܚܪܬܐ ܐܡܪܚ ܡܫܘܚܬܐ ܕܪܫܡܐ ܝܠܗ ܐܣܘܪܐ ܒܝܢ ܬܪܝ ܒܘܥܕ̈ܐ، ܚܕ ܡܢܝܗܝ ܥܠ ܡܦܐ ܘܚܕ ܐܚܪܢܐ ܥܠ ܐܪܥܐ. ܚܕ ܡܢܝܗܝ ܥܠ ܡܦܐ ܘܐܚܪܢܐ ܝܠܗ ܥܠ ܐܪܥܐ. إذن ܡܫܘܚܬܐ ܕܪܫܡܐ ܝܠܗ ܐܣܘܪܐ ܒܝܢ ܬܪܝ ܒܘܥܕ̈ܐ، ܚܕ ܡܢܝܗܝ ܝܠܗ ܥܠ ܡܦܐ ܘܚܕ ܡܢܝܗܝ ܝܠܗ مقياس الرسم. ܚܕ ܡܢܗ ܥܠ ܡܦܐ، ܚܕ ܡܢܗ ܥܠ ܐܪܥܐ. ܗܠܒܬ، ܝܥܢܝ، مقياس رسم ܐܚܢܝ ܡܦܠܚܚ ܠܗ ܩܐ ܡܘܕܝ؟ ܩܕ ܝܕܥܚ، ܐܚܢܝ ܟܠ ܡܢܕܝܢ̈ܐ ܠܐ ܡܨܚ ܡܛܚ ܐܠܗ، ܒܥܝܬ ܐܬܝ ܝܕܥܬ قياس مثلا ܐܘܪܚܐ ܐܢ ܕܝܠܗ مثلا ܡܢ ܕܗܘܟ ܠܒܨܪܐ ܡܛ، ܠܐ ܡܨܬ ܟܠ عراق ܩܛܥܬ ܠܗ. ܟܡܐ مسافة، 1000 ܘܟܣܪ كيلومتر ܒܥܝܬ ܩܛܥܬ ܠܗ ܩܕ ܝܕܥܬ ܒܝܕܝ ܙܚܡܬ ܝܠܗ. ܡܘ ܒܥܒܕܚ ܠܐܟܐ؟ ܡܝܬܚ ܠܐܟܐ تصغير، ܥܒܕܚ ܠܗ خريطة ܡܨܚ ܐܡܪܚ ܘܡܬܪܓܡܚ ܠܗ. ܟܠ سنتيم على ܗܕܟ كيلومترات، حسب ܓܘܪܘܬܐ، ܝܥܢܝ ܓܪܘܣܬܐ ܕܡܦܐ ܝܠܗ، ܙܥܘܪܬܐ ܗܘܝܐ ܓܘܪܬܐ، سنتيمات ܕܝܗ ܦܝܫܝ ܡܨܚ ܐܡܪܚ ܥܒܝܕܐ ܡܙܥܪܬܐ ܓܪܘܣܬܐ ܕܐܗܐ ܡܦܐ. ܩܐ ܛܘܦܣܐ ܠܐܟܐ ܐܝܬܠܢܝ، طبعا ܬܠܬܐ ܐܕܫ̈ܐ ܡܢ ܡܫܘܚܬܐ ܕܪܫܡܐ، ܐܝܬܠܢܝ ܚܕ، ܬܠܬܐ ܐܕܫ̈ܐ ܡܢ ܡܫܘܚܬܐ ܕܪܫܡܐ. ܬܠܬܐ ܐܕܫ̈ܐ ܡܢ ܡܫܘܚܬܐ ܕܪܫܡܐ. ܚܕ، ܐܝܬܠܢܝ ܡܫܘܚܬܐ ܟܬܝܒܐ. الكتابي. ܐܘܐ ܕܐܟܝ ܡܨܚ ܐܡܪܚ، ܐܚܢܢ ܐܝܬܠܢ ܬܪܝ ܒܘܥܕ̈ܐ. الصورة بين ܬܪܝ ܒܘܥܕ̈ܐ. ܚܕ ܡܢܗ ܥܠ ܡܦܐ ܘܚܕ ܥܠ ܐܪܥܐ. ܕܐܟܝ ܦܝܫܐ ܟܬܝܒܐ؟ ܩܐ ܛܘܦܣܐ، ܡܫܘܚܬܐ ܟܬܝܒܐ ܐܡܪܚ 1 ܣܢܬܝܡܐ، 1 ܣܢܬܝܡ ܥܠ ܡܦܐ، ܒܪܩܘܒܠ ܕܝܗ ܟܡܐ ܝܠܗ؟ 1 ܟܝܠܘܡܬܪܐ، 1 ܟܝܠܘܡܬܪܐ ܥܠ ܐܪܥܐ. 1 ܣܢܬܝܡ ܥܠ ܡܦܐ، ܒܪܩܘܒܠ ܕܝܗ ܝܠܗ 1 ܟܝܠܘܡܬܪܐ ܥܠ ܐܪܥܐ. ܐܘܐ ܐܡܪܚ ܠܗ ܡܫܘܚܬܐ ܟܬܝܒܐ ܝܢ ܬܒܪܝܐ. ܟܬܝܒܐ ܝܢ ܬܒܪܝܐ. ܨܦܝܝ. ܐܬܚ ܠܐܕܫܐ ܬܪܝ. ܐܕܫܐ ܬܪܝ ܦܐܫ ܝܕܝܥܐ ܡܫܘܚܬܐ ܪܩܡܝܐ. أو المقياس الرقمي. ܐܘ ܕܐܟܝ ܦܐܫ ܟܬܝܒܐ؟ ܬܪܝ ܐܕܫ̈ܐ. ܝܐ ܐܡܐ ܒܐܡܪܬ 1 ܣܢܬܝܡ، طبعا ܥܠ ܡܦܐ، ܗܐ، ܐܝܐ ܠܡܦܐ. ܝܗܒܬ ܟܡܐ؟ ܚܙܝ ܒܕܗܘ ܦܨܠܐ. ܬܪܝ ܐܘܪ̈ܚܬܐ ܐܝܬܠܗ ܒܕܗܘ ܦܨܠܐ. ܚܕ، ܗܘܬ 100000 ܣܢܬܝܡܐ ܥܠ ܐܪܥܐ. ܐܘܟܝ، ܝܥܢܝ 100000 ܣܢܬܝܡܐ ܝܥܒܕܝ 1 ܟܝܠܘܡܬܪ. 100 ܣܢܬܝܡܐ ܡܬܪ، ܟܝܠܘܡܬܪ ܟܡܐ، ܝܥܢܝ 1000 ܡܬܪ ܝܠܗ، ܡܚܝ 100 في 1000 ܦܝܫܝ 100000، إذن 100000 ܣܢܬܝܡܐ ܝܥܒܕܝ 1 ܟܝܠܘܡܬܪ. ܨܦܝܝ. ܝܐ ܐܡܐ ܒܕܗܘ ܦܨܠܐ ܟܬܒܬ ܚܕ، ܥܠܝܐ ܘܬܚܬܝܐ، بسط ومقام ܐܡܪܚ ܠܗ، 1 ܣܢܬܝܡ، طبعا ܐܘ ܐܝܟܐ؟ ܥܠ ܡܦܐ. ܗܘܬ 1 ܟܝܠܘ ܥܠ ܐܪܥܐ. ܗܘܬ 1 ܟܝܠܘ ܥܠ ܐܪܥܐ. ܐܘ ܦܐܫ ܝܕܝܥܐ ܡܫܘܚܬܐ ܪܩܡܝܬܐ. ܐܘܟܝ؟ ܒܐܬܚ ܡܫܢܚ ܠܐܕܫܐ ܕܬܠܬܐ. ܦܐܫ ܝܕܝܥܐ ܡܫܘܚܬܐ ܚܛܝܐ. ܡܫܘܚܬܐ، أو المقياس الخطي. ܡܫܘܚܬܐ ܚܛܝܐ. ܗܠܒܬ ܝܠܘܦܢ ܝܕܥܝ ܡܫܘܚܬܐ ܚܛܝܐ، ܝܥܢܝ ܐܘܦ ܐܘܢ طبعا ܡܦܠܚܝ مسطرة ܓܘ ܕܝܗ. ܒܥܝܬ ܐܬܝ خريطة، ܡܙܥܪܬ ܠܗ ܘܓܪܘܣܬ ܠܗ مقياس، ܕܐܟܝ ܒܥܝܬ ܠܗ خريطة ܗܘܝܐ. ܡܝܬܬ مثلا ܐܡܪܚ ܟܠ ܣܢܬܝܡ ܒܥܒܕܝ مثلا 10 ܟܝܠܘܡܬܪ̈ܐ ܥܠ ܐܪܥܐ. ܐܝܬ خريطة ܗܝ مثلا ܐܚܪܢܐ ܟܠ ܣܢܬܝܡ 50 ܟܝܠܘܡܬܪ̈ܐ. ܟܠ 1 ܣܢܬܝܡ ܥܠ ܡܦܐ 25 ܟܝܠܘܡܬܪ̈ܐ ܥܠ ܐܪܥܐ. ܝܥܢܝ ܐܢܐ ܡܝܬܢ ܠܐܟܐ ܕܐܗܐ ܩܐ ܛܘܦܣܐ. ܐܝܐ ܠܐܟܐ ܡܫܘܚܬܐ ܕܪܫܡܐ ܓܘ ܕܐܝܐ ܡܦܐ، ܐܝ ܡܦܐ ܣܝܣܝܬܐ. ܡܘܕܝ ܠܘܟ ܝܠܗ؟ ܟܠ 1 ܣܢܬܝܡ ܥܠ ܡܦܐ ܥܒܕܐ ܝܠܗ مليون، العفو، ܡܠܝܪ ܘ32 ܡܠܝܘܢ̈ܐ ܣܢܬܝܡ ܥܠ ܐܪܥܐ. ܡܠܝܪ ܘ32 ܡܠܝܘܢ̈ܐ، ܐܝܟ بموجب ܕܐܝ ܡܦܐ ܕܐܝܬܠܢ. وهكذا. طبعا ܡܫܘܚܬܐ ܚܛܝܬܐ، ܝܥܢܝ ܐܘ ܐܝܬܠܘܟ ܐܘ ܥܠܠ طلاب، ܐܢ ܒܣܡܐ ܠܘܟ ܓܘ ܡܫܘܚܬܐ ܚܛܝܐ، ܓܘ ܓܪܓܐ ܕܐܪܒܥܐ، ܥܒܕ ܠܗ ܥܠܠ مثبت ܠܗ ܟܣܠܘܟ. ܡܠܘܟ ܝܠܗ ܐܗܐ ܐܕܫܐ ܝܠܗ ܡܫܘܚܬܐ ܛܒܐ، ܝܠܗ ܒܘܫ ܡܢ ܛܒܐ ܡܢ ܕܐܢܝ ܐܚܪ̈ܢܐ، ܝܥܢܝ ܡܢ ܟܬܝܒܐ ܡܢ ܪܩܡܝܐ. ܐܗܐ ܡܫܘܚܬܐ ܐܘ ܐܗܐ ܐܕܫܐ ܡܢ ܡܫܘܚܬܐ مقياس، ܐܘ مقياس الخطي ܐܡܪܚ ܠܗ، ܝܠܗ ܒܘܫ ܨܦܝܝ ܡܢ ܡܫܘܚܬܐ ܟܬܝܒܐ ܘܡܫܘܚܬܐ ܪܩܡܝܐ. ܣܒܒ ܦܫܝܛܘܬܐ ܕܡܦܠܚܬܐ ܕܝܗ، ܡܢ ܣܒܒ ܡܘ؟ ܦܫܝܛܘܬܐ ܕܡܦܠܚܬܐ ܕܝܗ ܩܐ ܝܕܥܬܐ ܕܪܚܩܝܘܬܐ ܘܒܘܥܕܐ ܒܝܠ ܐܣܘܪܐ ܕܝܠܗ ܥܠ ܡܦܐ، ܐܣܘܪܐ ܕܝܠܗ ܥܠ ܐܪܥܐ. ܚܕܐ ܓܗܐ ܐܚܪܬܐ، ثبت ܟܣܠܘܟ ܐܘ ܥܠܠ. ܐܗܐ ܐܕܫܐ ܡܢ ܡܫܘܚܬܐ ܒܘܫ ܝܠܗ ܛܒܐ. ܡܢ ܣܒܒ ܡܘ؟ ܦܫܝܛܘܬܐ ܕܡܦܠܚܬܐ ܕܝܗ ܩܐ ܝܕܥܬܐ ܕܪܚܩܝܘܬܐ ܘܒܘܥܕܐ ܕܐܝܬܢ ܥܠ ܐܪܥܐ ܘܕܐܝܬܢ ܥܠ ܡܦܐ. ܐܘ ܪܒܐ ܝܥܢܝ ܥܒܕܚ ܣܗܡܐ ܙܘܕܐ ܝܥܒܕܝ اعتماد ܠܐܘܐ مقياس خطي. ܒܥܝܬ ܟܬܒܚ ܠܘܟ ܚܕܟܡܐ نماذج تقريبا ܟܬܒܐ ܝܠܗ ܐܪܒܥܐ ܛܘܦܣ̈ܐ، ܝܢ ܚܡܫܐ، ܩܕ ܝܕܥܬ ܒܝܗ ܕܝܗ، على سبيل المثال، ܡܐ ܡܢܕܝ ܝܢܐ ܐܢܝ، ܨܦܝܝ. ܙܝ، ܡܐ مسطرة، مسطرة، أي مسطرة عادية ܗܘܝܐ. ܠܐܟܐ ܐܡܪܬ ܐܝܐ مسطرة ܝܠܗ. طبعا مقسمت ܠܗ ܐܝܐ مسطرة. ܐܟܐ مثلا، ܐܘ أكيد أن أبعاد ܕܝܗ ܪܚܩܝܘܬܐ ܝܠܗ سنتيمات ܝܠܗ، ܟܠ بين خط وخط ܝܠܗ 1 سنتيم. ܐܢ ܕܝܠܗ خريطة ܕܝܘܟ، خريطة ܕܝܘܟ مثلا ܓܘܪܬܐ ܪܒܐ، مثلا ܐܡܪܬ ܠܐܟܐ 1 سنتيم، 1 سنتيم ܥܠ ܡܦܐ ܠܐܟܐ ܒܡܘܓܒ ܕܐܘܐ قياس، ܒܝܗܒ ܠܘܟ 1 كيلومتر. ܝܥܢܝ ܐܟܐ 1 كيلومتر، 2 كيلومتر، 3. زين، خريطة ܕܝܘܟ ܗܘܝܐ بعد ܒܘܫ ܒܬ ܝܗܒܬ ܠܗ ܙܥܘܪܬܐ. ممكن 1 سنتيم ܥܠ ܡܦܐ ܦܝܫܐ ܠܐܟܐ 5 كيلومتر. ܐܟܐ ܒܝܠ ܐܢܐ 5 كيلومتر، 10 كيلومتر. ܐܟܐ 15، 20 ܟܦ ܡܝܡ، 25، وهكذا. ܨܦܝܝ. ܒܥܝܬ ܝܗܒܬ ܠܗ خريطة، ܚܕ نموذج ܐܚܪܢܐ، ܚܕ ܛܘܦܣܐ ܐܚܪܢܐ مثلا، ܐܝܬܠܘܟ 1 سنتيم، ܐܝܬܠܘܟ 1 سنتيم ܗܠܒܬ ܥܠ ܡܦܐ. ܟܡܐ ܒܝܗܒܬ ܠܘܟ ܠܐܟܐ؟ ܐܢ ܕܝܠܗ خريطة ܕܝܘܟ ܒܥܝܬ ܝܗܒܬ ܠܗ ܚܕܟܡܐ ܒܘܫ ܡܙܥܪܬ ܠܗ، ܝܗܒܬ ܠܗ ܙܥܘܪܬܐ. مثلا ܐܝܬܠܘܟ 25 كيلومتر. ܐܟܐ 25 كيلومتر. ܐܟܐ ܡܘ ܒܝܗܒܬ؟ 50 كيلومتر، 75 كيلومتر، 100 كيلومتر، وهكذا. ܨܦܝܝ. ܐܝܬܠܘܟ ܚܕ نموذج ܐܚܪܢܐ، ܚܕ ܛܘܦܣܐ ܐܚܪܢܐ. ܒܥܝܬ ܝܗܒܬ ܠܗ مثلا 1 سنتيم، 1 سنتيم ܥܠ ܡܦܐ، ܟܡܐ ܝܠܗ ܗܘܝܐ ܠܐܟܐ ܥܠ ܐܪܥܐ؟ ܐܟܐ ܐܡܪܢܝ 10 كيلومتر، مثلا 50. ܐܟܐ 50 كيلومتر، 100 كيلومتر، 150 كيلومتر. ܒܥܝܬ ܚܕ نموذج ܐܚܪܢܐ ܩܐ ܛܘܦܣܐ، ܒܥܝܬ خريطة ܒܘܫ ܓܘܪܬܐ ܝܗܒܬ ܠܗ 1 سنتيم ܥܠ ܡܦܐ، ܟܡܐ ܦܐܫ ܠܘܟ؟ ܐܟܐ 100 كيلومتر، 100 كيلومتر، ܐܟܐ سنتيم، بين سنتيم سنتيم، 100، 200 كيلومتر، 300 كيلومتر، 400 كيلومتر، وهكذا ܒܓܘܓ ܒܝܕܝ. فإذا ܠܐܟܐ مقياس الأساسي أو الأداة الأساسية ܕܡܦܠܚܚ ܠܗ ܓܘ ܡܫܘܚܬܐ ܚܛܝܬܐ ܝܠܗ مسطرة. دائما ܕܐܟ ܕܝܬܘܢ ܚܙܝܐ ܠܘܟܘܢ ܝܕܝܕ̈ܐ، ܗܪ ܐܟܐ ܝܠܗ ܗܠܘܟ ܝܠܗ ܐܪܒܥܐ نماذج على شكل مسطرة ܝܥܢܝ، وحسب مقياس الخريطة ܐܢܬ ܒܥܝܬ ܪܣܡܬ ܠܗ. ܗܘܝܐ ܓܘܪܬܐ، ܗܘܝܐ ܙܥܘܪܬܐ، ܚܘܪ ܒܘܥܕܐ ܩܕܡܝܐ ܗܠܘܟ ܝܠܗ ܟܠ سنتيم، فرق بين سنتيم 10 كيلومتر ܩܐ ܛܘܦܣܐ. ܐܟܐ ܗܠܘܟ ܝܠܗ ܟܠ ܒܝܠ سنتيم وسنتيم 1 كيلومتر، ܝܥܢܝ ܚܕ ܒܝܠ سنتيم ܥܠ ܡܦܐ، 1 كيلومتر ܥܠ ܐܪܥܐ. ܐܟܐ ܗܠܘܟ ܝܠܗ ܟܠ 25، 25، ܒܝܠ سنتيم سنتيم يمثل مسافة 25 كيلومتر ܥܠ ܐܪܥܐ. ܐܟܐ 5 كيلومتر، 5، 10، 15، وهكذا. فإذا ܠܐܟܐ ܐܢܐ ܛܘܦܣ̈ܐ، ܘܒܥܝܢ مأكد ܚܕܐ ܓܗܐ ܐܚܪܬܐ، ܡܫܘܚܬܐ ܚܛܝܬܐ ܐܡܪ ܠܘܟ ܝܠܗ ܦܝܫܐ ܡܚܘܫܒܢܬܐ ܡܢ ܡܫܘܚܝܬ̈ܐ ܒܘܫ ܛܒ̈ܐ، ܩܡܘܕܝ؟ ܡܢ ܣܒܒ ܝܠܗ أنه ܦܫܝܛܘܬܐ ܕܡܦܠܚܬܐ ܕܝܗ ܩܐ ܝܕܥܬܐ ܕܪܚܩܝܘܬܐ ܘܒܘܥܕܐ ܒܝܠ ܬܪܝ ܐܣܘܪ̈ܐ، ܐܢ ܕܝܠܗ ܥܠ ܡܦܐ ܘܐܢ ܕܝܠܗ ܥܠ ܐܪܥܐ. أوكي. ܐܘ ما يخص ܡܫܘܚܬܐ ܕܝܗ. ܒܬ ܐܬܚ ܠܐܟܐ ܐܝܬܠܢ ܨܘܒ̈ܐ، طلاب، بالنسبة ܠܨܘܒ̈ܐ أو الاتجاهات. ܗܠܒܬ، ܝܥܢܝ ܚܕ ܡܢܕܝ أساسي ܝܠܗ ܨܘܒ̈ܐ واتجاهات ܥܠ ܡܦܐ. ܩܕ ܝܕܥܝܬܘܢ ܟܡܐ ܝܠܗ ܐܢܢܩܝܘܬܐ ܕܗܘ ܡܢܕܝ. ܙܐ. ܐܝܬܠܘܟ ܠܐܟܐ اتجاهات ܨܘܒ̈ܐ. ܐܝܬܠܘܟ ܬܠܬܐ، ܡܫܘܚܬܐ ܕܨܘܒ̈ܐ. ܙܐ، ܐܢܝ اتجاهات ܝܢܐ. طبعا ܐܚܢܢ ܐܝܬܠܢ ܐܪܒܥ اتجاهات، ܟܠܢ ܝܕܥܚ. ܐܢ ܐܟܐ ܟܐ ܩܡ خريطة، ܐܟܐ ܐܡܪܚ ܝܠܗ ܓܪܒܝܐ، ܐܝ ܝܠܗ ܬܝܡܢܐ، ܐܝ ܝܠܗ ܡܕܢܚܐ، ܝܠܗ ܡܥܪܒܐ. شمال، جنوب، شرق، غرب، ܐܪܒܥ اتجاهات ܝܢܐ، ܒܪܣܡܚ ܠܗ ܒܕܗܘ اتجاه. ودائما ܓܘ اتجاهات ܨܘܒ̈ܐ ܐܢܐ دائما ܐܘ نماذج ܟܬܒܝ ܠܗ بالإنجليزي، north، ܐܟܐ ܐܝܬܠܘܟ north ܝܥܢܝ N، north، ܓܪܒܝܐ، E، east ܝܥܢܝ شرق، أوكي؟ ܐܟܐ west، W، west ܝܥܢܝ ܡܥܪܒܐ، غرب. ܐܟܐ ܝܠܗ south، S، ܝܢ ܐܡܪܚ ܠܗ ܬܝܡܢܐ ܝܢ جنوب. طبعا ܐܢܐ ܝܢܐ ܪ̈ܫܝܐ ܝܢܐ، ܝܥܢܝ ܡܨܚ ܐܡܪܚ اتجاهات رئيسية ܝܢܐ. ܓܪܒܝܐ، ܡܕܢܚܐ، ܡܥܪܒܐ، ܬܝܡܢܐ. ܐܝܬܠܘܟ ܚܕ ܡܢܕܝ ܠܐܟܐ ܐܝܬܠܗ اتجاهات فرعية ܓܘܗ ܓܘܗ، ܩܐ ܛܘܦܣܐ. مثلا ܒܝܢ ܓܪܒܝܐ ܘܡܕܢܚܐ، ܐܟܐ ܝܠܗ ܐܘ ܓܪܒܝܐ ܘܡܕܢܚܐ، ܡܐ ܐܡܪܚ ܠܐܟܐ؟ ܓܪܒܝܐ ܡܕܢܚܐ. ܓܪܒܝܐ ܡܕܢܚܐ. ܓܪܒܝܐ ܡܕܢܚܐ. ܨܦܝܝ. ܒܝܢ ܡܕܢܚܐ ܘܬܝܡܢܐ، ܐܡܪܚ ܠܗ ܡܕܢܚܐ ܬܝܡܢܝܐ، ܡܕܢܚܐ جنوب الشرقي، ܡܕܢܚܐ ܬܝܡܢܝܐ. كأنه ܐܡܪܬ مثلا الرياح ܝܢܐ شمالية شرقية أو ܝܢܐ شمال شرقية جنوبية، ܩܐ ܛܘܦܣܐ. ܒܝܢ ܓܪܒܝܐ ܡܥܪܒܐ، ܐܡܪܚ ܠܗ ܓܪܒܝܐ ܡܥܪܒܝܐ أو ܡܥܪܒܐ ܓܪܒܝܝܐ، ܡܥܪܒܐ ܓܪܒܝܝܐ، شمال غربي. ܘܐܝܬܠܘܟ ܠܐܟܐ ܒܝܢ ܡܥܪܒܐ ܘܬܝܡܢܐ، الجنوب الغربي، ܬܝܡܢܐ ܡܥܪܒܝܐ. ܐܢܐ ܡܐܟ ܕܐܡܪܝ ܩܐܠܘܟ، ܐܢܐ ܝܢܐ اتجاهات رئيسية، ܨܘܒ̈ܐ ܪ̈ܫܝܐ ܝܢܐ، ܘܐܢ ܐܚܪ̈ܢܐ ܒܐܬܝ ܝܢܐ ܨܘܒ̈ܐ ܦܥܘܢܝ̈ܐ، فرعية ܝܢܐ. ܐܝܬ ܚܕ، ܐܢ ܐܚܢܝ ܓܡܥܚ ܠܗ كلمة، ܚܙܝ، N ܘ E W S، مثلا ܠܐܟܐ N شمال، ܐܬܝ ܢܝܬܢ ܚܒܪܐ ܕأخبار. ܛܒ̈ܐ، أخبار، news ܝܐܡܪܝ ܠܗ. طبعا news ܝܠܗ ܫܩܝܠܐ ܡܢ ܕܐܢܝ اتجاهات. N شمال، north، E east، ܡܕܢܚܐ، west ܝܥܢܝ غرب، south ܝܥܢܝ جنوب، ܠܐܟܐ ܬܝܡܢܐ. فيعني بمعنى news ܝܠܗ ܫܩܠܐ ܛܒ̈ܐ ܡܢ ܐܪܒܥܐ اتجاهات، ܡܢ ܐܪܒܥܐ اتجاهات. ܡܢ ܗܕܟ ܝܠܗ ܐܬܝܬܐ ܚܒܪܐ كلمة news، ܝܥܢܝ ܡܢ ܐܪܒܥܐ اتجاهات، ܡܢ ܓܪܒܝܐ، ܡܢ ܬܝܡܢܐ، ܡܕܢܚܐ، ܡܥܪܒܐ، ܦܝܫܝ ܫܩܝܠܐ ܛܒ̈ܐ. ܐܘܐ ܝܗܘܐ ما يخص ܡܨܚ ܡܫܚ ܨܘܒ̈ܐ. ܒܐܬܚ ܠܗܘ ܐܚܪܢܐ ܝܠܗ ܩܕܝܠܐ ܕܡܦܐ، ܝܠܗ ܦܢܝܐ ܕܝܕܗ. ܐܘܐ ܝܠܗ ܣܛܘܟܣܐ ܕܐܪܒܥܐ. ܘطبعا ܡܐܟ ܕܐܡܪܝ ܩܐܠܘܟܘܢ، ܡܦܐ ܕܓܘܗ ܕܝܗ ܡܨܚ ܐܡܪܚ ܐܪܒܥܐ ܣܛܘܟܣ̈ܐ. ܚܕܐ ܓܗܐ ܐܚܪܬܐ ܒܬ ܬܢܚ ܠܗ، ܝܠܗ ܡܚܘܝܢܐ، ܡܫܘܚܬܐ ܕܪܘܫܡܐ، ܣܛܘܟܣܐ ܕܨܘܒ̈ܐ، ܡܫܘܚܬܐ ܕܨܘܒ̈ܐ، ܐܝܬܠܢ ܠܐܟܐ ܩܕܝܠܐ ܕܡܦܐ ܕܐܪܒܥܐ، ܩܕܝܠܐ ܕܡܦܐ. ܐܡܪܚ ܠܗ مفتاح الخريطة، كتالوج. دائما ܟܠ ܡܦܐ ܘܠܐ ܛܥܢܐ، ܡܨܚ ܐܡܪܚ، ܛܥܢܐ ܐܡܪܚ ܩܕܝܠܐ، ܐܘ ܩܕܝܠܐ ܝܠܗ ܕܝܠܢܝܐ ܒܝܕ ܕܝܗ. ܡܦܐ، ܐܝ استعمال، ܐܝ جهاز ܓܪܓ ܗܘܐ كتالوج ܒܝܕ ܕܝܗ. كتالوج ܡܨܬ ܝܕܥܬ ܐܘ ܐܝܟܐ ܝܠܗ ܡܦܠܚܬܐ ܕܝܗ، ܕܐܟܝ ܦܐܫ ܡܘܦܠܚܐ. فܐܚܢܝ ܐܢ ܚܪܢ خريطة، ܐܢܐ ܚܙܐ ܠܝ خريطة ܕܐܗܐ. مثلا خريطة عالم طبيعية ܝܠܗ ܟܝܢܝܬܐ. ܡܘ ܡܢܕܝ ܝܠܗ ܐܘ ܠܘܢܐ ܣܡܘܩܐ، ܡܘ ܡܢܕܝ ܝܠܗ ܐܘ ܙܪܥܐ، ܐܘ ܟܣܟܐ، ܐܘ ܩܗܘܐܝ. ܠܐ ܝܕܥܢ. ܒܣ ܐܢ ܗܘܬ ܠܝ ܠܐܟܐ ܩܕܝܠܐ ܕܡܦܐ، ܡܨܢ ܐܘܪܚܐ ܕܝܗ، ܡܨܢ ܩܕܝܠܐ ܕܡܦܐ، ܡܨܢ ܝܕܥܢ ܒܝܕ ܕܝܗ ܐܢܐ ܓܘܢ̈ܐ، ܐܢܐ خطوطܐ، ܐܢܐ إشارات، علامات، ܝܕܥܐ، ܟܠܗ، ܡܨܚ ܐܡܪܚ، ܟܠܗ ܒܝܕܥܢ ܠܗ ܡܘܕܝ ܝܠܗ ܡܢܕܝ، ܡܘܕܝ ܝܠܗ ܣܘܟܠܐ ܕܝܗ. ܝܥܢܝ ܐܘ ܕܐܟܝ ܕܐܡܪܝ كود، شفرة ܕܝܗ ܒܫܪܚ ܠܗ عن طريق ܡܨܚ ܐܡܪܚ ܩܕܝܠܐ ܕܡܦܐ. ويفضل أنه ܩܕܝܠܐ ܕܡܦܐ ܦܝܫܐ ܡܘܬܝܬܐ ܓܘ ܚܕ مربع، ܝܥܢܝ ܡܬܝܚܐ، مستطيل ܗܘܐ، ܝܐ ܐܡܐ ܥܠ ܣܡܠܐ، ممكن ܗܘܐ ܥܠ ܣܡܠܐ ܕܡܦܐ ܐܘ ܥܠ ܝܡܝܢܐ ܕܝܗ، ܩܕ ܒܝܕ ܕܝܗ ܝܕܥܚ ܡܨܚ ܐܡܪܚ ܡܘܕܝ ܝܢܐ ܚܒܝܫܬܐ ܕܐܝ ܡܦܐ، ܡܘܕܝ ܝܢܐ محتويات ܕܝܗ، تفاصيل ܕܝܗ عن طريق ܕܐܗܐ ܡܦܐ. ܝܥܢܝ على سبيل المثال ܩܐ ܛܘܦܣܐ ܠܐܟܐ ܐܝܬܠܢ ܐܝܐ ܝܠܗ ܡܦܐ ܕܬܒܝܠ ܣܝܣܝܬܐ ܝܠܗ، ܓܘܢܝܬܐ ܣܝܣܝܬܐ، خريطة العالم السياسية. ܗܘܠܗ ܗܝܠܘܟ ܠܐܟܐ مقياس الرسم ܓܘܗ ܕܝܗ، ܡܫܘܚܬܐ ܕܪܘܫܡܐ، ܗܘܠܗ ܗܝܠܘܟ ܓܘܗ ܕܝܗ ܩܕܝܠܐ ܕܡܦܐ. ܩܕܝܠܐ ܕܡܦܐ ܩܐ ܛܘܦܣܐ ܚܙܝ ܓܘ ܕܐܢܐ مربعات، ܝܥܢܝ مستطيلات ܡܬܚܝܬܐ. مثلا حدود سياسية، ܬܚܘܒܐ ܬܒܝܠܝܐ، ܗܝܠܘܟ مثلا ܒܝܠ دولة ܘدولة خطوط ܣܡܘܩܐ. أوكي؟ ܐܘܪ̈ܚܬܐ ܬܒܝܠܝ̈ܐ، ܐܘܪ̈ܚܬܐ ܬܒܝܠܝ̈ܐ، ܗܝܠܘܟ خطوط ܟܘܡܐ ܩܕ ܝܕܥܬ ܐܘܐ ܝܠܗ طريق دولي. مثلا طريق دولي يربط مثلا تركيا بعراق، عراق بإيران، على سبيل المثال، ܒܝܕ خط ܟܘܡܐ ܒܝܕ ܐܘܐ طريق دولي، ܨܦܝܝ. ܐܝܬܠܘܟ ܠܐܟܐ مثلا حدود، ܬܚܘܒܐ ܥܕܢܝܐ، ܐܘ ܡܨܚ مؤقتة، ܦܐܫ ܪܡܝܙܐ ܒܚܛܘܛܐ ܐܘ تنقيط، ܡܨܚ ܒܚܕ ܓܘܢܐ، مثلا يفضل ܗܘܐ ܣܡܘܩܐ، إنه ܩܕ ܝܕܥܬ ܐܢܝ ܬܚܘܒܐ ܓܘܢܝܐ ܐܘ ܥܕܢܝܐ. ܨܦܝܝ، عاصمة، ܝܐ ܐܡܐ ܪܣܡܚ ܠܗ مثلا ܐܢ ܓܘܗ ܕܝܗ، ܝܐ ܐܡܐ مربع ܓܘܗ ܕܝܗ خضرة، ܝܐ ܐܡܐ مثلا خضرة ܓܘܗ ܕܝܗ نجمة، ܟܘܟܒܐ، ܩܕ ܝܕܥܬ ܐܝܐ عاصمة ܝܠܗ. ܡܕܝܢܬܐ ܗܘܝܐ ܐܢܢܩܝܬܐ مهمة ܓܘܪܬܐ، ܦܐܫ ܪܫܝܡܬܐ ܓܘ ܚܕ خضرة ܟܘܡܐ. ܐܝܬܠܘܟ ܢܗܪ̈ܐ، ܗܠܒܬ ܢܗܪ̈ܐ ܦܐܫ ܪܫܝܡܐ ܒܓܘܢܐ ܙܪܩܐ، ܒܣ ܠܐܟܐ ܕܐܟܝ ܗܘܐ ܓܘܢܐ ܙܪܩܐ؟ خط، عبارة عن خط. ܘܐܝܬܠܘܟ ܠܐܟܐ بحيرة ܐܘ ܝܡܐ، ܦܝܫܐ ܡܨܢ ܐܡܪܚ ܒܓܘܢܐ ܡܝܠܢܐ، ܚܕ رسم، ܚܕ مساحة ܬܗܘܐ ܫܩܝܠܬܐ ܡܝܠܢܘܬܐ، ܝܕܥܚ ܒܝܗ ܕܝܢܐ ܝܢܐ ܝܡ̈ܐ ܘܐܘܩܝܢܘܣ̈ܐ. فإذن ܠܐܟܐ ܚܕܐ ܓܗܐ ܐܚܪܬܐ ܐܡܪܚ ܘܠܐ ܟܠ ܡܦܐ ܛܥܢܐ، ܟܠ ܡܨܚ ܐܡܪܚ، ܝܥܢܝ ܐܡܪܚ ܗܘܝܬ ܠܗ ܩܕܝܠܐ ܕܡܦܐ. ܝܥܢܝ ܐܡܪܚ ܛܥܢܐ ܩܕܝܠܐ ܕܡܦܐ ܕܝܠܢܝܐ ܒܝܕܝܗ، ܩܕ ܒܝܕܝܗ ܝܕܥܚ ܡܨܚ ܐܡܪܚ ܐܢܐ ܝܕܥ̈ܐ ܘܪܡܙ̈ܐ ܘܚܛܘܛ̈ܐ ܘܓܘܢ̈ܐ ܕܐܝܬܢ ܓܘ ܕܝܗ، ܩܕ ܡܨܚ ܝܕܥܚ ܫܪܚ ܠܗ ܐܢܐ ܡܘܕܥܢܝܬ̈ܐ، ܝܢ ܐܢܐ معلومات ܩܐ ܛܘܦܣܐ ܕܐܝܬܢ ܥܠ ܡܦܐ ܒܐܘܪܚܐ ܩܕܝܠܐ ܕܡܦܐ. ܝܥܢܝ على سبيل المثال، مثلا ܫܩܠܚ، ܐܡܪܚ ܩܐ ܛܘܦܣܐ، ܐܝܐ ܩܡ ܥܝܢܘܟ ܝܠܗ، ܝܠܗ ܡܦܐ ܕܐܡܪܝܟܐ ܬܝܡܢܝܬܐ، ܟܝܢܝܬܐ، خارطة أمريكا الجنوبية الطبيعية. ܘܐܝܬ ܓܘ ܕܝܗ ألوان، ܒܝܕܥܚ ܐܢܐ، ܕܐܟܝ ܒܝܕܥܚ ܠܗ ܐܢܐ، ܕܐܟܝ ܒܫܪܚ ܠܗ ܐܢܐ ܡܢܕܝ ܐܢܐ ܓܘܢ̈ܐ. فܒܝܕܥܚ مثلا ܐܘܐ ܓܘܢܐ قهوائي ܐܘ جوزي طوخ ܐܘ فاتح حسب، ܒܐܡܪܚ ܐܢܐ ܝܢܐ ܪܡܘܝܬ̈ܐ، ܛܘܪ̈ܢܐ ܝܢܐ، ܫܫܠܝܬ̈ܐ ܕܛܘܪ̈ܢܐ. ܐܘܟܝ، ܟܡܐ ܕܗܘܝ ܫܫܠܝܬ̈ܐ ܛܘܪ̈ܢܐ ܟܘܦܢ̈ܐ ܐܘ ܐܪܥܐ ܟܘܦܢܬܐ، ܒܘܫ ܓܘܢܐ ܒܘܫ ܗܘܐ ܦܩܝܚܐ. ܒܣ ܐܘ ܡܘܕܝ ܓܘܢܐ ܝܠܗ ܫܩܠܐ؟ أساسا لون قهوائي ܐܘ جوزي. ܐܟܐ ܐܢܐ ܟܣܟܘܬܐ ܒܝܕܥܚ ܐܢܐ ܕܫܝܬ̈ܐ، ܝܥܢܝ ܟܡܐ ܕܗܘܝ ܟܣܟܐ طوخ ܐܘ، ܝܥܢܝ غامق ܐܡܪܚ، ܐܢܐ ܐܡܪܚ ܕܫܝܬ̈ܐ ܪܘܝܚܐ ܝܢܐ ܘܚܝܠܢܐ ܝܢܐ، ܘܒܙܚܝ ܥܠ ܫܩܠܐ ܕܐܪܥܐ ܘܝܢܐ ܪܒܐ ܝܢܐ. ܐܝܬܠܘܟ ܟܡܐ ܕܗܘܝ ܕܫܝܬ̈ܐ ܦܫܝܛܐ، ܐܡܪܚ ܐܝܢܐ ܓܘܢܐ ܕܝܗ ܟܣܟܘܬܐ ܐܘ ܝܪܩܘܬܐ ܕܝܗ ܒܘܫ ܗܘܐ ܦܫܝܛܐ. ܐܬ ܠܐܟܐ ܓܘܢܐ ܙܪܕܐ ܐܘ ܫܥܘܬܐ. ܒܝܕܥܚ ܚܙܚ ܠܐܝܐ ܡܦܐ مثلا ܐܘܐ ܝܠܗ ܓܘܢܐ ܫܥܘܬܐ، ܒܝܕܥܚ ܒܝܕܝܗ ܐܢܐ ܝܠܗ صحراء، ܒܪܝܬܐ ܝܢܐ. ܒܪܝܬܐ. ܟܡܐ ܕܗܘܝ ܓܘܢܐ ܥܡܘܛܐ ܫܥܘܬܐ ܐܡܪܚ طوخ، ܒܝܕܥܬ ܐܢܐ ܝܢܐ صحراء ܓܘܪܐ ܝܢܐ، ܥܪܡܐ ܝܢܐ، ܝܥܢܝ ܙܚܡܐ ܝܢܐ، ܪܘܝܚܐ ܝܢܐ. ܟܡܐ ܕܗܘܝ ܒܪܝܬܐ ܙܪܕܐ ܕܝܗ ܒܘܫ ܦܩܝܚܐ ܗܘܐ ܒܘܫ فاتح، ܒܝܕܥܬ ܒܝܕܝܗ إنه ܐܢܐ لون صحراء ܝܠܗ ܒܘܫ، ܝܥܢܝ صحراء ܝܠܗ ܙܥܘܪܬܐ، ܠܐ ܝܠܗ ܗܕܟ ܓܘܪܬܐ. فإذن ܒܐܘܪܚܐ ܩܐ ܛܘܦܣܐ ܕܐܢܐ، ܝܥܢܝ ܐܡܪ ܩܕܝܠܐ ܕܡܦܐ ܡܨܚ ܝܕܥܚ ܡܘܕܝ ܝܢܐ ܚܒܝܫܬ̈ܐ ܐܘ تفاصيل ܕܐܝܬ ܥܠ خريطة. مثلا ܚܙܚ مثلا ܓܘܢܐ ܡܝܠܢܐ، ܓܘܢܐ زرقاء، ܒܝܕܥܬ ܓܘܢܐ زرقاء ܪܘܝܚܐ ܗܘܠܗ ܫܩܝܠܐ مساحات ܪܒܐ ܓܘ ܟܘܣܬܐ ܐܢܐ ܓܘ ܕܐܝ خريطة، ܒܝܕܥܬ ܐܘܐ ܝܢܐ ܐܘܩܝܢܘܣ̈ܐ. ܐܢ ܗܘܐ ܓܘܢܐ زرقاء مثلا ܒܘܫ ܙܥܘܪܐ ܚܕܟܐ ܗܘܐ ܬܘܚܒܐ ܒܝܠ ܝܒܫܐ، ܒܝܕܥܬ ܐܢܐ ܝܢܐ ܝܡܬ̈ܐ. طبعا بالنسبة ܠܓܘܢܐ زرقاء، ܐܝܬ ܥܕܢܬ̈ܐ ܓܘ خريطة ܚܙܬ ܠܕܘܟܢ̈ܐ ܗܘܐ ܓܘܢܐ زرقاء ܥܡܘܛܐ طوخ، ܝܥܢܝ ܡܝܠܢܘܬܐ ܕܝܗ ܚܝܠܢܬܐ ܗܘܝܐ، ܫܘܦܢ̈ܐ ܓܘܢܐ زرقاء ܡܝܠܢܘܬܐ ܕܝܗ ܗܘܝܐ ܦܩܝܚܬܐ ܚܕܟܐ ܗܘܝܐ. ܐܝ دليل ܢܝܫܢܩܐ ܩܕ ܡܘ ܡܢܕܝ ܝܠܗ عمق. ܟܡܐ ܕܗܘܐ عمق ܕܡܝܐ ܪܒܐ ܚܝܠܢܐ، ܪܒܐ، ܐܠܦ̈ܐ ܕܟܝܠܘܡܬܪ̈ܐ، ܙܪܩܘܬܐ ܒܘܫ ܗܘܝܐ ܝܥܢܝ ܥܡܘܛܬܐ، ܒܘܫ ܗܘܝܐ طوخ، ܝܠܘܦܢ ܝܕܝܕܐ. ܟܡܐ ܕܗܘܝܐ ܙܪܩܘܬܐ ܒܘܫ ܒܨܘܪܬܐ ܗܘܝܐ، ܝܥܢܝ ܡܨܚ ܐܡܪܚ لون ܕܝܗ، ܝܥܢܝ أزرق فاتح ܗܘܐ نوعا ما، ܝܥܢܝ عمق ܕܡܝܐ ܠܐ ܝܠܗ ܪܒܐ ܚܝܠܢܐ. وهكذا، ܐܬܢܝ ܐܚܢܝ ܐܝܬܠܢ ܠܐܟܐ ܟܠ نوع ܕخرائط، ܐܝܬܠܢ ܡܢܕܝ ܕܦܝܫ ܡܘܦܠܚܐ ܓܘ ܕܝܗ، ܓܘ ܫܢܬ̈ܐ تضاريس ܡܦܠܚ ܓܘܢ̈ܐ، ܓܘ مثلا ܕܘܟܢ̈ܐ ܐܚܪ̈ܢܐ، حسب نوع ܕخريطة ܡܦܠܚ ܓܘ ܕܝܗ ܪܡܙܐ ܘܝܕܥܝܬ̈ܐ، ܝܠܗ ܢܝܫܢܩܐ ܩܐ ܝܕܥܬܐ ܕܐܢܝ ܡܦ̈ܐ. ܐܘܟܝ. ܒܐܬܚ ܠܐܟܐ ܡܩܣܡܚ ܠܗ ܡܦ̈ܐ، ܐܕܫ̈ܐ ܕܡܦ̈ܐ، ܐܝܬܠܢ بالنسبة ܠܐܕܫ̈ܐ ܕܡܦ̈ܐ. ܐܕܫ̈ܐ ܕܡܦ̈ܐ ܐܝܬܠܢ ܬܪܝ ܡܦ̈ܐ، schema ܓܘܢܝܐ. ܚܕ ܝܠܗ ܡܦܐ ܟܝܢܝܐ، ܕܬܪܝ ܝܠܗ ܡܦܐ ܒܪܢܫܝܐ. ܡܦܐ ܒܪܢܫܝܐ. ܡܦܐ ܟܝܢܝܐ، ܛܠܥ ܝܠܘܦܢ ܝܕܝܕܐ، ܡܨܚ ܡܩܣܡܚ ܠܗ ܐܘܦ ܐܢܝ ܠܐܪܒܥܐ ܐܕܫ̈ܐ. ܚܕ، ܐܝܬܠܘܟ ܡܦܐ ܕܫܢܬܐ. ܕܬܪܝ، ܡܦܐ ܡܘܙܓܝܐ. ܬܠܬܐ، ܡܦܐ ܕܝܡܐ ܘܐܘܩܝܢܘܣܐ. ܐܪܒܥܐ، ܐܝܬܠܢ ܡܦܐ ܕܒܪܝܟ، ܐܘ ܡܦܐ ܚܝܘܬܢܝܐ. ܡܦܐ ܚܝܘܬܢܝܐ. ܐܬܚ ܠܗ ܐܢܐ ܝܠܗ خرائط طبيعية، ܩܐ ܛܘܦܣܐ ܐܢܐ ܒܕܗܘ ܦܨܠܐ ܝܢܐ. ܐܝܬܠܘܟ بالنسبة ܠܡܦܐ ܕܫܢܬܐ ܐܡܪܚ تضاريس، ܐܢ ܡܬ ܐܬܚ ܠܐܟܐ، ܝܥܢܝ ܡܚ ܡܕܟܪܝ ܩܐܠܘܟܘܢ ܕܐܗܐ، ܐܝܐ ܝܠܗ ܡܦܐ ܕܫܢܬܐ ܟܝܢܝܬܐ ܝܠܗ ܕܐܡܪܝܟܐ ܬܝܡܢܝܬܐ. ܚܙܝܐ ܓܘ ܕܝܗ ܓܘܢ̈ܐ، ܐܝܟ ܕܐܡܪܝ ܩܐܠܘܟ. ܟܠ ܓܘܢܐ ܝܠܗ ܪܡܙܐ ܠܚܕ ܒܕܝܩܘܬܐ، ܝܢ ܚܕ ܓܠܝܬܐ ܓܘܓܪܦܝܬܐ، ܝܥܢܝ ܪܡܘܝܬ̈ܐ ܟܘܦܝܬ̈ܐ ܐܝܬ ܥܠ ܫܛܚܐ ܕܐܪܥܐ. ܐܢ ܗܘܝ ܪܡܘܝܬ̈ܐ ܒܙܘܕܐ ܠ1000 ܡܬܪ̈ܐ ܡܢ ܫܘܝܐ ܫܛܚܐ ܕܝܡܐ، ܦܝܫ ܫܩܝܠܐ ܓܘܢܐ ܣܪܘܝܐ، قهوائي، جوزي. ܐܢ ܟܡܐ ܕܗܘܝ ܛܘܪ ܓܘܙܝ، ܐܢ ܪܡܘܝܬ̈ܐ ܒܘܫ ܗܘܝ ܪܡܢ̈ܐ، ܒܘܫ ܗܘܝ ܥܪܡܐ، ܒܘܫ ܗܘܝ ܚܝܠܢ̈ܐ، ܒܘܫ ܗܘܝ ܙܚܡܐ، ܩܐ ܩܦܝܬ̈ܐ ܕܝܗ ܒܘܫ ܪܡܢ̈ܐ ܗܘܝ. ܐܢ ܗܘܝ ܩܗܘܐܝ ܕܝܗ ܒܘܫ فاتح، ܒܘܫ ܦܩܝܚܐ، إنه ܐܝܬܢ ܡܘ، ܝܥܢܝ ܒܘܫ ܒܨܘܪܐ ܗܘܝ ܡܢ ܐܕܫܐ ܩܕܡܝܐ. ܨܦܝܝ. ܚܙܐ ܠܢ ܓܘܢܐ ܫܥܘܬܐ، ܝܥܢܝ ܐܘ ܫܥܘܬܐ ܝܠܗ ܙܪܕܝܢ، ܐܘ ܐܡܪܚ ܐܢܐ ܝܠܗ ܝܐ ܐܡܐ ܪܡܝܬܐ، ܝܐ ܐܡܐ ܒܪܝܬܐ. ܗܘܝ ܓܘ ܕܝܗ ܓܘܢܐ ܙܪܩܐ، وحسب ܗܢܐ ܕܝܗ ܡܨܚ ܐܡܪܚ. ܐܢܐ، ܝܥܢܝ حسب ܡܨܚ ܐܡܪܚ ܓܘ ܪܡܘܬܐ ܕܝܗ ܐܘ ܪܘܝܚܘܬܐ ܕܝܗ. ܐܢ ܚܙܐ ܠܢ ܓܘܢܐ ܝܪܘܩܐ ܟܣܟܐ، ܒܝܕܥܚ ܐܢܐ ܝܢܐ ܕܫܝܬ̈ܐ، ܝܠܗ ܒܪܡܙܐ ܥܠ ܕܫܝܬ̈ܐ ܕܐܝܬܢ ܥܠ ܫܛܚܐ ܕܐܪܥܐ ܓܘܢܐ. ܐܘܟܝ طلاب. ܨܦܝܝ. ܐܬܚ ܠܐܟܐ نوع ܬܪܝ ܝܢܐ ܡܦ̈ܐ ܡܘܙܓܝ̈ܐ. طلاب، ܡܦ̈ܐ ܡܘܙܓܝ̈ܐ، طبعا ܐܚܢܢ ܣܛܘܟܣܐ ܕܡܘܙܓܝ̈ܐ ܝܕܥܚ ܠܗ، ܕܪܓܐ ܕܚܡܝܘܬܐ ܝܢܐ، ܪܛܝܒܘܬܐ ܝܢܐ، ܡܛܪܐ، ܚܠܘܨ ܝܪܐ، ܪܛܝܒܘܬܐ. ܐܦ ܐܢܐ ܦܝܫܝ ܫܩܝܠܐ ܡܨܚ ܐܡܪܚ ܐܣܟܝܡ̈ܐ ܦܪ̈ܝܫܐ ܦܪ̈ܝܫܐ. ܝܥܒܪܝ ܓܘܢܐ ܓܘܗ، ܝܥܒܪܝ ܛܠܠܬܐ ܓܘܗ، ܝܥܒܪܝ ܪܡܙܐ ܓܘܗ، ܐܝܕܥܝܬ̈ܐ، خطوطܐ، ܟܠܗ ܝܥܒܪܝ. مثلا ܒܥܝܬ ܐܬܝ مثلا ܝܕܥܬ، مثلا ܩܐ ܛܘܦܣܐ ܐܡܪܚ ܠܐܟܐ، ܕܪܓܐ ܕܚܡܝܘܬܐ ܓܘ ܪܘܣܝܐ، ܕܪܓܐ ܕܚܡܝܘܬܐ ܒܝܗܒܚ ܠܗ ܚܕܟܡܐ ܪܡܙܐ ܝܕܥܐ، مثلا ܩܐ ܛܘܦܣܐ ܒܝܕܥܬ ܒܝܕܥܝܐ ܐܟܐ ܟܡܐ ܝܠܗ ܕܪܓܐ ܕܚܡܝܘܬܐ ܒܕܐܢܝ. مثلا ܡܛܪܐ ܠܐܟܐ ܒܝܬ تنقيط، ܒܝܕܥܬ ܐܘܐ ܝܠܗ ܡܛܪܐ ܝܢ ܬܠܓܐ، ܒܝܕܥܬ ܐܝܐ ܝܠܗ ܒܪܡܙܐ ܥܠ ܕܡܫܐ ܡܢܕܝ ܡܘ ܡܢܕܝ، ܡܛܪܬܐ. ܝܥܢܝ ܐܝܟܢܝܘܬܐ ܡܘܙܓܝܐ ܒܚܕ ܫܘܦܐ. ܐܢ ܕܝܠܗ ܡܬܚܐ ܕ48 ܫܥܬܐ، ܐܢ ܕܝܠܗ ܠܚܕ ܐܩܡܐ، ܬܪܝ ܠܚܕ، ܬܠܬܐ ܠܚܕ ܫܢܬܐ، ܟܠܗ ܒܐܘܪܚܐ ܕܐܢܝ ܪܡܙܐ ܝܕܥܐ ܝܕܥܚ ܠܗ ܡܘܕܝ ܝܢܐ ܐܝܟܢܝܘܬܐ ܡܘܙܓܝܐ. ܐܝܬܠܢ ܬܠܬܐ، ܝܡܐ ܘܐܘܩܝܢܘܣܐ، ܐܝܟ ܐܡܝܪܝ ܩܐܠܘܟ ܡܬܚܪ، ܝܡܐ ܘܐܘܩܝܢܘܣܐ ܝܗܒܚ ܠܗ ܓܘܢܐ ܙܪܩܐ، ܘܐܘܐ ܓܘܢܐ ܙܪܩܐ ܡܨܚ ܐܡܪܚ ܦܐܫ متدرج الألوان ܝܠܗ ܐܘܐ أزرق ܕܝܗ. ܐܘܩܝܢܘܣܐ ܫܩܠܝ ܙܪܩܐ ܥܡܘܩܐ ܛܘܚ، ܘܝܡܬܐ ܘܝܡܐ ܫܩܠܝ ܙܪܩܐ ܒܘܫ ܦܩܝܚܐ، ܘܐܝ ܟܠܝܬܐ العمق، ܟܡܐ ܕܗܘܐ عمق ܪܒܐ، بمعنى أن محيطات ܝܢܐ، ܝܥܢܝ عمق ܕܝܢ ܒܘܫ ܚܝܠܢܐ ܗܘܐ، ܫܩܠܝ ܙܪܩܐ ܥܡܘܩܐ، ܝܥܢܝ ܙܪܩܐ ܛܘܚ غامق، ܘܐܢ ܗܘܐ ܡܨܐ أعماق ܕܝܗ ܠܐ ܗܘܐ ܪܒܐ ܒܫܩܠܝ ܙܪܩܐ ܦܩܝܚܐ ܝܢ فاتح. ܒܐܬܚ ܠܚܪܝܬܐ ܝܢܐ ܡܦ̈ܐ ܚܝܘܬܢܝ̈ܐ، ܝܥܢܝ ܝܢܐ متعلق ܡܨܚ ܐܡܪܚ ܝܥܝܬ̈ܐ ܟܝܢܝܬ̈ܐ، ܝܢܐ ܡܨܚ متعلق ܒܥܘܬܪܐ ܚܝܘܝܐ ܕܐܝܬܢ ܥܠ ܫܛܚܐ ܕܐܪܥܐ ܘܦܠܚܬܐ ܕܝܗܢ، ܐܘܦ ܐܢܝ ܒܫܩܠܝ ܓܘܢ̈ܐ، ܒܫܩܠܝ ܪܡܙ̈ܐ، ܒܫܩܠܝ ܡܨܚ ܐܡܪܚ ܝܕܥ̈ܐ، وإشارات وعلامات دليل إنه ܐܟܐ ܐܝܬܠܘܟ غابات، ܐܟܐ ܐܝܬܠܘܟ عزبة مثلا، أعشاب طبيعية ܝܢܐ، ܐܟܐ ܐܝܬܠܘܟ ܠܐܟܐ ܚܝܘܬܐ، ܦܠܚܬܐ ܕܝܗܢ ܥܠ ܟܠܝܗܝ ܓܒܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܟܘܣܬܐ ܐܪܥܝܬܐ.